ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଏଟା ଦେଖୁନ୍, ନେକ୍ସଟ ଡେ, ମାନେ ସେଦିନଟା, ମାଟି ପକା ହେଲା ଯେନ୍ଟା ଭିଡିଓଟା ଏଟା। ଆଉ ଏଟା ଆଉ ଗୁଟେ ଭିଡିଓଟେ ଧରିକି ଆସିଛେଁ। ଏଟା ମାଟି ପକାର ଭିଡିଓ ଏ। ଆଉ ଦେଖୁନ୍, ଏଟା ହେଲା ସେ ଝିଅକେ ଆମର ଏନ୍ତା କପଡ଼ା ଉପରେ ଦେଇକିରି ଝିଅକେ ଅଣା ଯାଉଛି ଏଟା। ସାଉଥ ଇଣ୍ଡିଆନର ଶାଦି ଏମିତି ହେସି ଦେଖୁନ୍। ଆଉ ଦେଖୁନ୍, ଏଟା ଧରିକି ଆଇଲେନ ତାଙ୍କୁ, ସେ ଯେନୁ ବେଦି ପକା ହେସି କିନି, ସେନୁ ତାଙ୍କୁ ଧରିକି ଅଣା ହଉଛେ। ତାଙ୍କ ପାଖରେ ତାଙ୍କ ମାଇଁ ଠିଆ ହେଇଛନ୍ତି। ତାପରେ ଯୋଉଠି ବେଦି ପକା ହବ, ସେଠି ତିନ୍ ଭାଉର୍ କିନ୍ଦ୍ରା ହେସି, ମାନେ ଏମିତି ମାନେ ବୁଲା ହେସି। ଆଉ ଏଠି ଦେଖୁନ୍, ବୁଲା ହଉଛି। ବୁଲେଇକି ଝିଅକୁ ବସେଇକିରି ତାପରେ ପୁଣି ଯେନ୍ ତାଙ୍କର ଇଏଟା କରାହେବା, ମାଟି ପକାର ରସମଟା ଷ୍ଟାର୍ଟ କରବେ ଦେଖୁନ୍। ଆଉ ଝିଅ ଘର ଶାଶୁ ଘରଟା ପୁରା, ମାନେ ପୁରା ସାଉଥ ଇଣ୍ଡିଆନ। ଆଉ ଆପଣମାନଙ୍କୁ ଯଦି ମୋ ଭିଡିଓଟା ଭଲ ଲାଗୁଛି, ତାହେଲେ ଟିକେ ଲାଇକ୍, ସବସ୍କ୍ରାଇବ୍ କରିଦେବେ। ଆଉ ଯୋଉ ଯୋଉମାନେ ନୂଆ ଅଛନ୍, ସବସ୍କ୍ରାଇବ୍ ନ କରିକି ଦେଖୁଛନ୍ତି, ସେମାନେ ଟିକେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ଆପଣ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦେବେ, ମୋ ଲିଙ୍କଟା ଟିକେ ଛାଡ଼ିଦେବେ ଯେ ସମସ୍ତେ ମୋ ଭିଡିଓକୁ ଦେଖିକି ସବସ୍କ୍ରାଇବ୍ କରିପାରିବେ। ସବସ୍କ୍ରାଇବ୍ ପାଖରେ ଯୋଉ ଲାଲ ଆଇକନ୍ଟା ଅଛି, ତାକୁ ଦବେଇ ଦେଲେ ତିନିଟା ଅପସନ୍ ଆସବା। ସେ ତିନିଟା ଅପସନ୍ ଭିତରୁ ଅଲ୍ ଅପସନ୍ଟାକୁ ଦବେଇ ଦେବ ଯେ ସବୁ ମୋ ନୂଆ ନୂଆ ନୋଟିଫିକେସନ୍ ଆପଣମାନଙ୍କ ପାଖକୁ ଆଗ ଯିବ। ଦେଖୁନ୍, ଏଇଟା ସବୁ ରଖା ହେଇଛି, ଯୋଉଠି ମାଟି ପକା ହବ। ଟିକେ ଏଠି ଅନ୍ଧାର ହେଇଗଲା। ଆଉ ଦେଖୁନ୍, ଏଇଟା ଝିଅକୁ ବସେଇ ଦେଲେ ପିଢ଼ାରେ। ଆଉ ଆପଣମାନେ ଦେଖୁନ୍, ତାପରେ ଅଛି ଡ୍ୟାନ୍ସ ପ୍ରୋଗ୍ରାମଟା। ଆଉ ମୁଇଁ ବେଶୀ କିଛି ନାଇଁ କହେବାର୍, ଇନୁ ମୁଇଁ ମ୍ୟୁଜିକ୍ ଦେଇ ଦଉଛେ। କାଣା ଏଇଟା କହେମି, କିଛି ତ ହେନ୍ତା ଜିନିଷ ନାଇଁନ। ସମସ୍ତେ ଆସିକିରି ଝିଅ ସାଙ୍ଗରେ ଫଟୋ ବି ଟାଣଲେ, ଆଉ ବହୁତ ଭଲ୍ ଲାଗଲା। ଆଉ ଏଇଟା ବିହାଘର ସରିଗଲା ଉତରୁ ମୁଁ ଗୋଟେ ଗୋଟେ ଭିଡିଓ ଦଉଛେ, କାଁ କରି ବିହାଘର ପିରିୟଡ଼ରେ ତ ଦେଇ ନା ହୁଏ ନା, ସବୁ ମାନେ ଭିଡିଓ କରି ନା ହୁଏ କି ଏଡିଟିଂ କରି ନା ହୁଏ, ହେଥିର୍ ଲାଗି ମୁଇଁ ପଛେ ପଛେ ଟିକେ ଟିକେ ଛାଡୁଛେ। ଆପଣମାନେ ଦେଖୁନ୍ ଆଉ ଏନ୍ଜୟ କରୁନ୍। ଇନୁ ମ୍ୟୁଜିକ୍ଟା ଦେଇ ଦଉଛେ, ଦେଖୁନ୍, ଝିଅକୁ ବନ୍ଦା ହଉଛେ। ହଉ, ରଖୁଛେ, ବାଏ। ଫେର୍ ନେକ୍ସଟ ଫେର୍ ବ୍ଲଗ୍ ଦେଖିବେ। ଆଗକୁ ଯେନ୍ ରସମ୍ ମାନେ କରାହେଇଛେ, ଯେନ୍ତା ବିହାର ହେଲା, ବରାତ୍ ହେଲା, ସବୁ ଦେଖିବେ। ହଉ, ରଖୁଛେ, ବାଏ। जान वालेया तू तड़पाया, लौट के फिर तू कदे ना आया, अखां दे नाल दिल नू रुलाया, बड़ा सताया तू। याद तेरी हुण आती जावे, पर तेरी कोई खबर ना आवे, दिल मेरा हुण डूबदा जावे, बड़ा सताया तू। तैनू हुण मेरी कदे याद आ के तड़पांदी नहीं, अखियां चों तेरी कदे नींदर उड फुड जांदी नहीं। आवे तू मुड़ के, हुण मैं तां करां फरियादां नी, राहां विच जिथे बैठी इक लेके तेरियां यादां, इक तेरी खैर मंगदी। मैं मंगां ना कुछ होर, इक तेरी खैर मंगदी। ना टूटे दिल की डोर, इक तेरी खैर मंगदी। अब कोई चले ना।